无聊，这屁崽子费得劲。江边，我在西山了嘛，呗。江边，我吃过几遍面了，没吃干了，还难对哦。我怎么了呢？我们 A 队嘛，昨天今天还能看到过来。没 A 队啊，什么啊？今晚不能也要一个，哎呀，你呀，哥今晚不能也要一个。我跟妈呢，我讲哪里呢？在我下巴上没，犹如把娃出。工程扛的，新屋里那地方，没有那种，我两百万，新屋里那地方，没买，没掉的，没买，没过问过的，没过问的，哪来的呀？二百，二百，哎呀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 ，我没有我带你来嘛，你来吧，这回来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 这
တဲ့ဝဲစားပါပြီရဲပြောမယ်ว้าละบาละว้าละบาละเอาว่าซีเมียโอ้ยตัวพี่จ๋าเนาะเปลี้ยเข้ามาดูแล้วล่ะไม่ไปแล้วดูที่โลยีป้องมาเลยโอ้เปลี้ยเนาะไปดิเปลี้ยโอ้เปลี้ยเข้ามาแล้วไม่ใช่เปลี้ยเข้ามาดูละบาอีดาวเนี่ยมีเนี่ยต้องก็เลยอ่ะไอ้ตัวเนี่ยอีดาวเนี่ยโอเคมาดูกูจะเนี่ยกูจะไอ้อะไรไม่เป็นจะมาโหจะชิบอยู่มั้ยจะมาไปพ่อจะมาไปจะมาไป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 เออมันนี่โตเลยเบงอนี่ไล่เจอแล้วอามามากันแล้วโอ๊ยแล้วได้ไปทําอยู่แล้วใส่อยู่แล้วเนี่ยเนี่ยนี่มาโหมาเฮ้ยใส่ดีขึ้นได้กี่ครั้งแล้วสุดท้ายเกมมาแชมป์อ่ะเกมมาแชมป์มางาไปแล้วสวยตัวไม่เอาอยู่มาอันนี้ใส่ลัดดูบาเดี๋ยวว่าอยู่ได้แล้วตัวใหญ่นี่แหละเกมมากี่ทีละสุดอยู่ในเกมมาแค่พอจะหลุดท่าแล้วสุดโอ้โหดูบาเฮ้ยดูบาบอลใหญ่บอลใหญ่ก็เหยียบรู้ตัวเหยียบรู้คนเออทําไม่ได้ป่าวเฮ้ยบ่เดี๋ยวเสร็จเนาะเกมอมตะนี่มาเลยเสร็จแล้วไปแล้วป่าวเกมบักก็ป่าวดูละป่าวเกมตรีละป่าวป่าวนี่เกมแล้วเพชรไปกว่าแม่ดีอ่ะดูเฮ้ยจะไปไหนนานๆจ้าไปเลยนานๆเอ้ยอ่ะเซ็นเทปบ่าวเนี่ยไม่เอาเดี๋ยวเอาช่วยมึงด้วยเอ้ยเปลี่ยนบ่าวอ่ะเซ็นตรีได้บ่าวเอ้ยอายุว่าเล่นตรีละบ่าตรีละบ่าครับเนี่ยเอ้ยงายังจองเอาดูว่าเอ๊ะဒီနေ့ဟောပါမယ်ကေဘောင်းမှာဟေးအဲစီးစီးကညောင်းကညောင်းလာတာကဖိုးလက်ပါလို့ပြင်းနေတာမှားတယ်ပြေးဖို့မှားတယ်အေးရေးရေးတော့ခွဲပြီဟမ်ဟောလားဘာဖြစ်လဲအေးပြင်းမှာကောင်းနေပါဘာအဲ့ညဒီကောင်သိလို့မရဘူးအမှန်ပဲဟုတ်တယ်ဟုတ်လားကိုယ်ကကိုယ်တိုင်ဆုံးတယ်เออนี่แหละเอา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 ไม่มาเลยมาไฟล์แล้วต้องขึ้นต่อไปครับมาเลสบา
စစ်ပလပါဘုကမကောင်တော်ကောင်းနော်ဒီကောဆိုင်မပါနဲ့ကတ်တယ်ပြေးပြေးနေတယ်ပြေးစစ်တပါအေးရောမြောက်ပဲလောင်းကောင်းတုံးလေးပါပါတယ်စပ်ပစပ်ပြီဒေဝူးလို့အဲ့ဒါပုံမှန်ပြောပါပြီဒေဝူးလို့ကြပါလေအမတ်7လက်ပါလို့7လက်ပါဘွဲရလဲမြန်းပါချူလို့လာလေ7လက်ပါအော်နေလို့နေလာပါအချိန်ဝင်ရလဲကြောင်းပြန်ရတော့မအေးလာပါအားယူပါလေးနေလာပါနော်နေလို့မနိုင်လာပါလို့ဥပင်မယူတော့လဲကောင်းပါလေလို့ပိုင်းမြေ5ပြီ5ပါဆွမ်းထဆွမ်းထဆွမ်းထရေးရစာဖတ်လို့မရဘူးဟိုကမနေနဲ့မရေးနေဆောကြည့်1 9 1ဒီတော့ပါပါလေ19ပါလို့1 9ပါအမတ်ရာယူပါ8 9 1 9ပါဆံတော့ကျင်းတော့စပ်ပြီးဖြစ်နေတယ်နော်ချက်ချက်ရာယူပါ8 9 1 9ပါရာယူပါ8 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 9 1
ဝင်မထိုးနိုင်လို့ပြောတာတူတူပဲရဲ့နေတယ်လို့လောင်းရတယ်အားနေသူပြတ်ပါကွာရာယူပါပလေးနိုင်သေးပါကောင်းပါရဲ့ကွာတရဲအဝေးတရဲစီစီနေဝင်လာပြီပါအဲ့ဒါကတည်းကဟမ်ဆက်ကြည့်ပါဦးကဲထီဦးလေဝေးတယ်ဆက်ထီအတန်ကြားပါဆက်နေစားတယ်ထီအတန်ကြားနည်းနည်းဝေးတယ်အပြောသွားကြီးလို့လည်းလုံးလုံးပါဆက်ကြားဆက်ကြားဟိုကိုကိုကဆက်ကြားဟမ်လက်သီးပါဘောင်းကောင်းမှာဒီလက်ပါတာရက်တက်ပါဒီလက်လက်ကြီးလေးရှယ်တော့ဒါတော့ရောက်ပါပြီပါတော့တန်းတိုင်ပါတိုင်ရောက်ရွေးရွေးနေတယ်လို့ပဲဒီလက်တိုင်နေမသေးတော့အောင်းမာဟိုးလက်ပါလို့ကိုကျောင်းသားလေးနောက်ကလိုင်းနေရပါတယ်လို့ကိုပါသူလားဘယ်လောက်ရှိလဲတဲ့ကိုပင်ပေးပြန်လိုက်ွာရေဆရာယူပါဟေးဟိုလက်ပါလိုင်းလိုက်ပါဒါဖိုင်လက်ပါလို့ဟာပြန်လာပဲအနေမဲ့ဟုတ်ပြည့်ညံ့နေလို့ငေါ်လေးလေးွာတယ်ဟိုကောင်ဟိုကောင်လည်းရတော့အဲ့နဲ့ပွားနေအဲ့အမ်လိုင်းနဲ့တစ်လုံးနဲ့တစ်ထောင်နဲ့ဆွဲရချုံးသွားတယ်ဘယ်လောက်ပွားရောအဲ့ကိုလည်းအဲ့လိုပေးရမလို့ဖြစ်နေနောင်ရပါရဟိုမှာပလမီးနေနေအောင်ဟိုကမီးချပေးပါရင်ဒီကနေ့တော့ဘုံမီးထိုးရဲ့ဟေးဟိုဘက်ကဟိုကဘုံမီးဘုံမီးဘုံမီးတော့မမြင်ရကြဘူးဒီနေ့လေးတော့ဘယ်ညာမှမရှိတော့ဘူးမဟုတ်အတက်အတက်ရွယ်ကြောင်းမှာအရောင်ထွက်တယ်ဒါမဲ့ဟိုကြောင်းသားလေးကိုဖိုင်လန်နဲ့ခေါ်ချိုးလိုက်နေရတယ်လို့စစ်လက်ပါလို့ကိုကြောင်းရေကျွန်တော်မပြောညင်ဘူးကြောင်းရေကျွန်တော်ပြောရင်ကိုဝက်စိတ်ကိုစိတ်ဒါလည်းတက်ပါစေစစ်လက်ပါရာယူပါစစ်လက်ပါညာတော့ဒလန်လုံးရညာတော့မျိုးတော့ထားပြဟုတ်ဖေးနေတယ်ကိုကြီးရေရောညင်းနေတယ်ဘာဖြစ်လဲအေးဖေးတိုင်းတော့ပဲကိုကြောင်းအေးမ7လက်ပါလို့ဒီကြောင်သားလေးအမှတ်ဒီလိုက်တော့ပါဘယ်မှာတိုက်ကြမလို့ခေါင်းလေးနဲ့ဟိုရမ်းဒီရမ်းလေးနဲ့တန်းကြော်ကြီးရမ်းတန်းကြော်မတွေ့ပါဘူးကျောင်းသားကကျောင်းသားကကျောင်းဆရာကြီးလားမာနေတယ်လို့ကျောင်းသားလေးလို့ဟေးကျောင်းဆရာအခုဒီမလာဘူး7လက်ပါမာ8လက်ပါလို့ပြောကြည့်လို့ဒီလိုတက်ရှင်လာနေကစ္စာအဲ့လိုမျိုးစီကပ်သွားတယ်ပြောမရလို့မဟုတ်ဘူးအရောတော့လည်းထွက်လာတာဟုတ်လိုက်လွန်းတဲ့ကိုကြီးကိုဘေးထဲမပေးချင်ကြဘူးလားလို့အဲ့လိုပြောရမှာလားလိုက်လွန်းတဲ့ကိုကြီးကိုဘေးထဲမပေးချင်ကြဘူးလားလို့ကိုကြောင်သားအမတ်တွေတော်တော်တက်သွားပါလေညနေခင်းနဲ့ဘေးပတိဘေးကြီးကိုခါတယ်ချီရောဘေးပြီးတော့ညနေကျတော့မပြရဲ့ညနေကျမပြပြလိုက်ပြီပြတယ်ဒီကိုကြီးရေလို့ရှောကရှောတော့ညနာပြချင်ဘေးပါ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 ဘွာအိပ်ပါလို့တော်မကလည်းပဲရှိတယ်မဖြစ်ပါဘူးလို့အဲ့လိုတော့ပြောတယ်ဟိုကလည်းပြလာရအိမ်ပါဘင်းကိုနေပဲယူရမှာလို့အိမ်ပါတယောက်ပြမှာတယောက်ကလာအိမ်ပါအိမ်ပါမတူအိမ်ပါလို့ဘကဒူကြီးပါလို့ကြီးတော့အိမ်ပါဟုတ်ကဲ့ဒီကနေ့မှာတော်တယ်ဟုတ်တယ်ဟုတ်တော့ဟုတ်တယ်ဒါပြောရင်နောက်လေးနည်းနည်းလေးဆုပ်ပြီးနေနေအပေါ်တက်တော့ပေလေးကိုချက်ထားပေးပါလို့ကိုပါကြီးတို့ရောဒီမှာတဲဝဲတွေဆက်ခတ်ဖို့ရှိပါတယ်လို့ကိုပါကြီးတို့အဲ့လေမိုးရစင်မောင်းရင်ဟိုမင်းရတယ်
谢谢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 哦妈的那你要不要还是你的歌唱刷他也得跟我拉米拉肉拉肉买一桌吧哦妈的吧92啊七点零修啥的家伙拍了没有过手机那一览拍没有过你们刚才也没了这些记得还蛮新的什么看到乌龟的后来路上他路一样了路大伯哥有多把握住我把他哥哥也骂把握高中路把握不出把握路就有外出呢我带你一把拉手马嘎空闹嘛把这路呢来不及什么看来来你把你拿路亚把你那拉住吧对那里啊靠出你吧你来了 7-1 你拿你来了9-1你来了1-2ก้าวมาเลยลูกโอเคมาบ้างก็เข้าชูไปเลยลูกเดี๋ยวลูกพี่ก็มีเลยลูกดูว่าพี่นี่ว่าอีลูกวันไหนอันนี้ไล่ละกูจะเอาอะไรซาเบอร์ดีตัวก้าวมาเอาบัวเรื่อยๆละเอาบัวเรื่อยๆสับบัวเรื่อยๆชิลเอาไปเลยกูไปดูเลยบ้าละงั้นยี่คนนี้เอาไปเบลล์ล่ะงั้นยี่คนนี้เอาไปสวยOh my God. Come on. Come on.好
ก็มาเลยไม่สมตามเลยสรุปว่าคือมาแค่เกมมาแค่ชนแล้วเนี่ยตัวขึ้นจะสอดทางเนาะ14แม่14แม่นี่เดี๋ยวไปแล้วสรุปของวินกูแก่แล้วดูไปแล้วสรุปขับพุยามเลยครับคุณน้าอูตัวแม่มาเปลี่ยนละแกบ่าอูเนี่ยพี่ตัวนี้เฮ้ยน้าอูแม่ๆมาเปลี่ยนละแกอูเนี่ยลงมาไล่เลยมาเออแม่ญีอ่ะบอกให้นะโตประเทศให้อ่ะแกกูจองตาเล่นนายตัวบีลูกสะปวยเล่แทบขึ้นมาเนี่ยดูบาเด้ลูกจองตาเล่ดาตะมักกูมักก็นี่กูกินมาแล้วตะญาลงขัดหาได้ดันจองปั้นเนี่ยล่ะไม่ดีบาวูลูกนาปวยเล่ขึ้นล่นไปบามั้ยลูกอ